ກາບສະບາຍດີເດີພໍ່ແມ່ພີ່ນ້ອງ FC ຝັ່ງໄທຝັ່ງລາວ ແລະ FC ຕ່າງປະເທດເນາະ, ກາບສະບາຍດີໝົດທຸກຄົນ ແລະ ທຸກຄົນເນາະ. ທີນີ້ຕິ່ງໄປເຫັນຄລິບລ່າສຸດເນາະ, ສາວຂະເໝນຫັ້ນນະທຸກຄົນເນາະ, ເພິ່ນໄດ້ອອກມາອ້ອນວອນຂໍເນາະ, ຂໍຄວາມເມດຕາ ຂໍຄວາມເຫັນໃຈຈາກພີ່ນ້ອງຝັ່ງໄທ, ຢາກໃຫ້ກັບມາເປັນມິດເປັນພີ່ນ້ອງຄືທີ່ຜ່ານມາເນາະ, ຢາກເປັນພີ່ນ້ອງກັນຄືເກົ່າເນາະ, ຢາກໃຫ້ຮັກໃຫ້ແພງຄືເກົ່າ. ຕິ່ງມີຄລິບເນາະ, ລະຈະມີສອງຄລິບທຸກຄົນ, ຄລິບທຳອິດເນາະ ຈະເປັນຄລິບປາກດີເນາະ, ແຕ່ວ່າກໍອອກມາທ້າທາຍປະເທດໄທ, ແລ້ວຄລິບທີສອງຈະເປັນຄລິບອ້ອນວອນຂໍຄວາມເມດຕາເນາະ. ໄປຮັບຊົມຄລິບພ້ອມກັນເລີຍ. ເຮົາໄມ່ສາມາດໜີຈາກທັງສອງຝ່າຍໄດ້. ເຮົາຢາກເປັນພີ່ນ້ອງກັນເໝືອນເດີມ. ເຮົາຢາກຮັກກັນມາກກວ່າເດີມ. ຄືນນີ້ລູກຂໍອະທິຖານໃຫ້ຄວາມຟື້ນຟູ ໃຫ້ຄວາມຮັກຂອງພະອົງໄດ້ຢູ່ທັງສອງຝ່າຍກັບປະຊາຊົນກຳປູເຈຍ ແລະກໍປະຊາຊົນໄທ. ຄວາມຍົກໂທດທີ່ຢູ່ເລິກໆໃນຂ້າງໃນຫົວໃຈຂອງປະຊາຊົນກຳປູເຈຍທີ່ສູນເສຍຄົນທີ່ຮັກໄປ, ຂໍພະເຈົ້າໄດ້ຍົກໂທດໃຫ້ພວກເຮົາ ແລະກໍຍົກໂທດໃຫ້ພີ່ນ້ອງທີ່ເປັນຄົນໄທ ແລະກໍຄົນກຳປູເຈຍ. ໄມ່ຄືໄມ່ຄ່ະ ໄມ່ເປີດດ່ານຄ່ະ ພວກເຮົາໄມ່ຢາກເປີດດ່ານຄ່ະ ປິດຖາວອນເລີຍກໍໄດ້ຄ່ະ. ປິດໄປເລີຍ ປິດຖາວອນໄປເລີຍ. ກູໄມ່ໂງ່ ແລ້ວທີ່ພວກມຶງບອກວ່າ ຄົນໄທ ປະຊາກອນ ປະຊາຊົນຢູ່ຕິດຊາຍແດນ ເຂົາຈະເດືອດຮ້ອນກັນ ເລື່ອງຂອງມຶງ. ກໍເດືອດຮ້ອນກໍເລື່ອງຂອງມຶງ. ບ້າເປົ່າ ໃຄຢາກເປີດລະ ໃຄຢາກເປີດ. ຢ່າມາຂໍຮ້ອງປະເທດຂໍທານ. ມຶງບອກວ່າ ເອົ້າ ຍອມຮັບເຫລອວ່າຕົວເອງເປັນຂໍທານ ແລ້ວມຶງວ່າກູຂໍທານອະ ແລ້ວມຶງຈະນຳສິນຄ້າເຂົ້າມາປະເທດກູທຳໄມ? ມຶງບອກວ່າເປັນມິດກັນຕ້ອງທຳມາຫາຄ້າກິນ ຄ້າກິນເນີ້ຍ ຕ້ອງນຳສິນຄ້າກໍຕ້ອງແລກປ່ຽນບ້າງ ເລື່ອງຂອງມຶງ. ປິດຖາວອນໄປເລີຍ ປິດໄປເລີຍ ໄປເລີຍ ໄມ່ສົນ ໄມ່ສົນ. ໄມ່ມີປະເທດມຶງຄົນດຽວ ກໍພວກກູໄປຊື້ປະເທດອື່ນ. ເຮົາມີເງິນ ກູໄປຊື້ທີ່ໄຫນກໍໄດ້ ເພາະວ່າເຮົາເລືອກໄດ້ ເພາະເຮົາເປັນລູກຄ້າໄງ ລູກຄ້າຄືພະເຈົ້າ ມີເງິນໄປຊື້ທີ່ໄຫນກໍໄດ້. ມຶງຢ່າຮຽກຮ້ອງມາໃຫ້ປະເທດຂໍທານເປີດດ່ານໄປດີ ໄມ່ຕ້ອງເປີດ. ກໍເຫັນປະຊາກອນຂອງມຶງອະ ບອກວ່າໄມ່ຕ້ອງໃຫ້ເປີດ ເພາະວ່າມີນັກການເມືອງເຂົາຢາກໃຫ້ເປີດດ່ານ ເພາະວ່າ ກຳປູເຈຍເຂົາຢາກຈະໃຫ້ເປີດ ໄມ່ຕ້ອງ. ຫັ້ນແຫຼະນາເນາະ, ກ່ອນທຳອິດຫັ້ນນະ ກ່ອນຈະເວົ້າຈະວ່າເນາະ ກ່ອນຈະທ້າທາຍ ກ່ອນຈະເຮັດຕາມລຳພັງໃຈຕົວເອງເນາະ ໃຫ້ຄິດເບິ່ງວ່າ ໃຫ້ຄິດເບິ່ງເບື້ອງໜ້າ ເບິ່ງອະນາຄົດຂ້າງໜ້າເນາະ ວ່າຕົວເອງກ່ອນທີ່ວ່າຜ່ານມາແມ່ນເພິ່ງພາປະເທດໃດເນາະ, ສິນຄ້າທີ່ຕົວເອງໃຊ້ຢູ່ໃນຊີວິດປະຈຳວັນເນາະ ເປັນອາຫານການກິນຫັ້ນນະ ທຸກຢ່າງແມ່ນນຳເຂົ້າມາແຕ່ໄທທຸກຄົນ. ດຽວນີ້ຂະເໝນກໍສູ້ປະເທດໄທບໍ່ໄດ້ເນາະ, ສົງຄາມເນາະທຸກຄົນເນາະ, ນ້ຳມັນກໍບໍ່ມີຈະໃຊ້, ອາຫານ ສະບຽງອາຫານກໍບໍ່ມີພໍຈະກິນແລ້ວຫັ້ນນະທຸກຄົນເນາະ. ເພິ່ນທ້າທາຍເນາະ, ເພິ່ນວ່າປິດໄປເລີຍດ່ານ ບໍ່ແຄເນາະ. ທາງຝັ່ງໄທກໍບໍ່ໄດ້ແຄເດີເນາະ, ເຂົາເຈົ້າປິດ ເຂົາເຈົ້າກໍບໍ່ໄດ້ເດືອດຮ້ອນຫຍັງ ເພາະວ່າປະເທດເຂົາມີໂຮງງານຜະລິດສິນຄ້າເນາະ ທຸກຢ່າງ, ຈະເປັນປາກະປ໋ອງ ຈະເປັນໝີ່ ຈະເປັນນ້ຳສະອິ້ວ ຈະເປັນຜົງຊູລົດ ທຸກຢ່າງເນາະ, ປະເທດເຂົາເຈົ້າມີໂຮງງານຜະລິດ ບໍ່ໄດ້ເດືອດຮ້ອນຫຍັງເນາະ. ແຕ່ອັນສິ່ງທີ່ເດືອດຮ້ອນ ອັນປະເທດທີ່ເດືອດຮ້ອນກໍຄືຂະເໝນນັ້ນເອງເນາະ. ຫວັງທ້າທາຍເພິ່ນວ່າເພິ່ນລວຍຫັ້ນນະ ມີເງິນ ເພິ່ນເປັນລູກຄ້າ ຊື້ຢູ່ໃສກິນກໍໄດ້. ຢ່າຄິດວ່າຈະມາເພິ່ງລາວເນາະ, ລາວກໍຊື້ມາແຕ່ປະເທດໄທ ແຕ່ວ່າລາວກໍບໍ່ຂໍ ຕິ່ງເຊື່ອວ່າເນາະ ທາງຝັ່ງລາວເພິ່ນກໍບໍ່ຂາຍໃຫ້ແນ່ນອນເນາະ ທາງຂະເໝນຫັ້ນນະທຸກຄົນເນາະ, ເພາະວ່າສິນຄ້າຢູ່ໃນລາວທຸກຢ່າງຫັ້ນນະ ເອົາມາແຕ່ຝັ່ງໄທໝົດ. ທາງຂະເໝນນີ້ຮູ້ໂຕເລີຍເນາະວ່າເດືອດຮ້ອນແຮງ ເພາະວ່າຂາຍເຄື່ອງອອນລາຍກໍ ເຄື່ອງອອນລາຍກໍເອົາມາແຕ່ຝັ່ງໄທຫັ້ນນະ. ເຈີເພິ່ນປິດດ່ານແລ້ວ ທ້າໃຫ້ປິດເລີຍເນາະ, ໄທປິດແນ່ນອນເນາະ, ໄທເຂົາບໍ່ເປີດງ່າຍດອກເນາະ. ເພາະວ່າຫຍັງ ໄທເຂົາບໍ່ໄດ້ງໍເນາະ, ບໍ່ໄດ້ງໍທາງຂະເໝນ, ບໍ່ໄດ້ເອົາສິນຄ້າຂະເໝນເຂົ້າມາຢູ່ໃນໄທຢູ່ແລ້ວເນາະ. ສະບຽງອາຫານເຕັມພຽບ, ນ້ຳມັນພຽບເນາະ, ກຽມໃຊ້ຊີວິດປະຈຳວັນ, ລ້ຽງປະຊາຊົນເນາະ, ທຸກຄົນໄດ້ຕະຫຼອດຊີວິດ ຕະຫຼອດໄປເລີຍຫັ້ນນະເນາະ. ແລ້ວກະຢາກກັບມາຄືນດີນຳພີ່ນ້ອງຝັ່ງໄທ, ພີ່ນ້ອງຝັ່ງໄທຈະຍອມກັບເປັນມິດກັບຂະເໝນຄືເກົ່າອີກບໍ່ເນາະ? ລອງໃຫ້ຄວາມຄິດເຫັນຕິ່ງເບິ່ງເນາະ, ຕິ່ງເຊື່ອວ່າຈະຍາກແນ່ນອນເນາະ, ເພາະວ່າມີການສູນເສຍເນາະ, ບໍ່ແມ່ນແຕ່ວ່າຂະເໝນເສຍຢ່າງດຽວ, ຝັ່ງໄທກໍເສຍເນາະ, ແຕ່ວ່າຝັ່ງໄທເສຍໜ້ອຍເນາະ. ແຕ່ວ່າອັນນີ້ຄືທາງຝັ່ງໄທເຂົາເຈົ້າກໍມີເລືອດເນື້ອເນາະ, ມີຫົວໃຈຫັ້ນນະ, ເຂົາເຈົ້າບໍ່ຍອມງ່າຍເດ້ຕິ່ງວ່າເນາະ, ເພາະວ່າຫຍັງ ທາງຝັ່ງໄທເຄີຍໃຫ້ໂອກາດທາງຂະເໝນນະຫຼາຍຄັ້ງເນາະ, ແຕ່ວ່າຂະເໝນບໍ່ໄດ້ຍອມເນາະ, ປາກດີເອງຫັ້ນນະເນາະ, ປາກດີກໍເປັນຈັ່ງຊີ້ນະທຸກຄົນເນາະ. ແຕ່ວ່າທາງປະຊາຊົນຂະເໝນບໍ່ເຫັນໃຜເນາະ ອອກມາອັດຄລິບໂທດວຸ້ນເສັ້ນຈັກຄົນເລີຍເນາະ, ມີແຕ່ໂທດທາງຝັ່ງໄທຫັ້ນນະ. ດຽວນີ້ເຫັນດີແລ້ວບໍ່ເນາະ? ເຫັນລິດເຫັນເດດແລ້ວບໍ່ເນາະ? ເປັນແນວໃດເນາະທຸກຄົນເນາະ? ເນາະ ປາກດີກໍຈະນີ້ຫັ້ນແຫຼະເນາະ. ຢູ່ມິດໆກະຮັກດີແລ້ວເນາະທຸກຄົນເນາະ, ຢູ່ມິດໆກະຮັກດີເນາະ, ທ້າທາຍຕົວເອງ, ຕົວເອງລວຍຫັ້ນນະ, ຊື້ສິນຄ້າຢູ່ໃສກໍໄດ້ຫັ້ນເນາະ. ບໍ່ວ່າຈະເປັນລາວ, ບໍ່ວ່າຈະເປັນມຽນມາ, ບໍ່ວ່າຈະເປັນຂະເໝນ, ກະໃຊ້ສິນຄ້າທາງຝັ່ງໄທທັງນັ້ນຫັ້ນນະເນາະ. ແລ້ວດຽວນີ້ທາງຝັ່ງໄທເພິ່ນປິດດ່ານ, ຂະເໝນເພິ່ນຈະໄປເອົາທາງໃດ? ຫວັງຈະເອົາມາທາງຝັ່ງໄທບໍ່ເນາະ? ຫວັງຈະມາເອົາທາງລາວບໍ່ເນາະ? ຄືອີຍາກເນາະ, ບໍ່ໄດ້ແນ່ນອນ, ເພາະວ່າດຽວນີ້ທາງຝັ່ງໄທກໍສັ່ງໃຫ້ລາວເນາະ ຫ້າມຂາຍນ້ຳມັນໃຫ້ຂະເໝນຢູ່ແລ້ວ, ແຕ່ວ່າຝັ່ງລາວກໍບໍ່ໄດ້ຂາຍໃຫ້ຢູ່ແລ້ວຫັ້ນນະເນາະທຸກຄົນເນາະ. ດຽວນີ້ແມ່ນເຈີບັນຫາໜັກ, ດຽວນ້ຳມັນກໍບໍ່ມີໃຊ້, ລົດກໍໄປມາກໍບໍ່ໄດ້ເນາະ, ພາລຳບາກທາງອາຫານການກິນເນາະ, ບໍ່ມີທີ່ຈະກິນ. ສອງມາກໍພາຫະນະເນາະ, ໄປໃສມາໃສບໍ່ໄດ້. ອັນນີ້ຄືຄວາມຫຍຸ້ງຍາກຂອງຂະເໝນ, ກຽມເບິ່ງທຸກຄົນເນາະ, ເພາະວ່າດຽວນີ້ກຳລັງເກີດຢູ່ແລ້ວເນາະທຸກຄົນເນາະ. ແລ້ວກະພີ່ນ້ອງຝັ່ງໄທຫັ້ນ ຢາກເປັນມິດຕໍ່ຂະເໝນອີກບໍ່ເນາະ ຫຼືວ່າຍັງຢາກຈະເປັນພີ່ນ້ອງທາງຝັ່ງຂະເໝນອີກບໍ່ເນາະ? ເມັ້ນຢູ່ໃຕ້ຄລິບຕິ້ງໄດ້ທຸກຄົນເນາະ. ຄລິບນີ້ກໍມີພຽງເທົ່ານີ້ທຸກຄົນເນາະ. ກາບສະບາຍດີ.